Oppo F29 Pro live demo. ଯିଏ ବି ଇଟା ନେବା, 1 ଇୟର ୱାରେଣ୍ଟି ପାଏବା। ଏଥିରେ ଡାଇମେନସିଟି 7300 ଦେଇଛେ, 6000ର ବ୍ୟାଟେରୀ ବ୍ୟାକଅପ୍ ରଖିଛେ। ମୋବାଇଲ ଦେଖୁନ୍, ପୁରା ନୂଆ କେ ନୂଆ। ଲାଇଭ୍ ଡେମୋ ମାନେ ଇଟା ୟୁଜ୍ ବି ନା ହେବାର୍ ତାଲି, ଆଉ ଇନେ ସିମ୍ ବି ନା ଲାଗବାର୍ ତାଲି। ଯେନ୍ ଦିନ ସିମ୍ ଲାଗବା, ସେଦିନ 1 ଇୟର ୱାରେଣ୍ଟି ପାଇବେ। ଯେ ବି ନେବା, 1 ଇୟର ୱାରେଣ୍ଟି ପାଇବେ। ଏଥିରେ ପାୱାର ବ୍ୟାଙ୍କର ବି ସିଷ୍ଟମ୍ ଅଛେ, ଆଉ ଗୁଟେ ମୋବାଇଲକେ ଚାର୍ଜ ଦେଇ ହେବା। ଇ ମୋବାଇଲ ପାଣିରେ ବି କିଛି ଟାଇମ୍ ପଡ଼ଲେ କିଛି ନାଇଁ ହୁଏ। କର୍ଭ ଡିସପ୍ଲେର ମୋବାଇଲ, ପ୍ରାଇସ୍ ଥିଲା 29,000, ଏଇଟା ଆପଣଙ୍କୁ ମିଳିବା 20,000ରେ। ଚାର୍ଜର, ମୋବାଇଲ, 1 ଇୟର ୱାରେଣ୍ଟି ସାଙ୍ଗେ 20,000ରେ ଏ ଫୋନ୍ ଆପଣଙ୍କୁ ମିଳିଯିବା। ନମ୍ବର ଦେଇ ଦେଇଛେ, ଯିଏ ବି ନେବେ କଲ୍ କରବେ। ସିଟି ମୋବାଇଲ ସୋନପୁର ବସ୍ ଷ୍ଟାଣ୍ଡ ପାଖେ ଅଛେ।